ຢູ່ທົ່ງໄຮ່ທົ່ງນາ ກ່ຽວເຂົ້າກ່ຽວນ້ຳຢູ່ພີ່ນ້ອງ ກໍຕິດຕາມເລື່ອງລາວຂອງວົງການຢູທູບລາວເນາະພີ່ນ້ອງເນາະ. ຢູທູບເບີລາວທີ່ພາກັນຢູ່ປະເທດໄທ ຢູ່ປະເທດລາວນີ້ພີ່ນ້ອງເອີຍ ສະໜັ່ນພັນພື້ນຢູ່ພີ່ນ້ອງເນາະ ທີ່ມີບັນຫາກັນ ເລື່ອງລາວບ່າວນ້ອຍບ່າວໂບ້ເນາະພີ່ນ້ອງເນາະ. ໂອ້ຍ ບ່າວກ້ອງຕິດຕາມເບິ່ງ ຕົ້ນປາຍສາເຫດກະ ໂອ້ຍ ກະພີ່ນ້ອງກັນທັງນັ້ນທີ່ອອກມາເວົ້າກໍໄດ້ພີ່ນ້ອງເອີຍ ເຄີຍທຳມາຫາກິນນຳກັນທັງນັ້ນພີ່ນ້ອງ ພາກັນອອກມາແຊກັນ ຍ້ອນວ່າເລື່ອງອີ່ຫຍັງພີ່ນ້ອງ ຍ້ອນວ່າເລື່ອງຜົນປະໂຫຍດທັງນັ້ນພີ່ນ້ອງເອີຍ. ນີ້ແຫຼະຜົນປະໂຫຍດ ເພາະວ່າບ່າວກ້ອງນະເຄີຍຜ່ານມາແລ້ວ ຜົນປະໂຫຍດນີ້ຕັດພີ່ຕັດນ້ອງເລີຍແຫຼະເນາະ. ມື້ນີ້ບັນຫານີ້ບ່າວກ້ອງກໍຊິມາເວົ້າສູ່ພີ່ນ້ອງຟັງ ບ່າວກ້ອງເຫັນເລື່ອງລາວເລື່ອງໜຶ່ງທີ່ບ່າວຕົ້ນເນາະພີ່ນ້ອງເນາະ ເພິ່ນເອົາອອກມາເວົ້າສູ່ພີ່ນ້ອງຟັງນະ ຕົ້ນປາຍສາເຫດເນາະ ເພິ່ນລຽບລຽງມາໃຫ້ໂດຍສະເພາະເລີຍ ມາເວົ້າສູ່ພີ່ນ້ອງເພິ່ນຟັງເນາະ ໃຫ້ຫຼາຍໆຄົນໄດ້ເຂົ້າໃຈ ຂໍ້ບັນຫາທີ່ເຂົາເຈົ້າຖົກຖຽງກັນ ຜິດຖຽງກັນເນາະ ວ່າມັນມີອີ່ຫຍັງແດ່ ຄືຕ້ອງເວົ້າກັນບໍ່ລົງລອຍ ຄືມັນຄືອັນເວົ້າຍາວໄດ້ຂະໜາດນີ້ນະພີ່ນ້ອງ. ປົກກະຕິນະ ຄົນທີ່ເຄີຍເວົ້າເຄີຍຈາ ເຄີຍທຳມາຫາກິນນຳກັນນະ ຄືບ່າວໂບ້ບ່າວນ້ອຍກໍໄດ້ເນາະ ແລ້ວກໍຢູທູບເບີໃນໄທນັ້ນພີ່ນ້ອງ ທີ່ເປັນຄົນລາວນະ ທີ່ໄປເຮັດວຽກເຮັດງານ ແລ້ວກໍພາກັນເຮັດອາຊີບເສີມເປັນຢູທູບເບີເນາະ ໄປຖ່າຍມຸມນັ້ນມຸມນີ້ໃນປະເທດໄທ ສິ່ງທີ່ຄົນລາວເຮົາບໍ່ມີ ບາງຄົນກໍໄປປຽບທຽບຈັ່ງຊັ້ນຈັ່ງຊີ້ເນາະ ເຮົາກໍເຫັນຫຼາຍໆຊ່ອງເນາະພີ່ນ້ອງເນາະ ແລ້ວກໍມາເບິ່ງທີມງານບ່າວໂບ້ນີ້ ເພິ່ນກໍເວົ້າຕົງໄປຕົງມາ ເປັນຜູ້ຫຼັກຜູ້ໃຫຍ່ທີ່ໃຫ້ຄົນໄດ້ນັບຖື ແລ້ວກໍມີ FC ທັງຝັ່ງໄທຝັ່ງລາວນີ້ຫຼາຍແຮງເນາະ ຄືບ່າວໂບ້ນີ້ ຄືບ່າວກ້ອງກໍເປັນຄົນໜຶ່ງທີ່ຕິດຕາມບ່າວໂບ້ ແລ້ວກໍຕິດຕາມບ່າວນ້ອຍ ເລື່ອງລາວຂອງລາວນີ້ກໍບໍ່ແມ່ນວ່າທຳມະດາເນາະ ຜູ້ໃດກໍເລີ່ມຕົ້ນມາຈາກສູນເນາະ ກວ່າຊິມີຮອດຊຸມື້ນີ້ເນາະ ຄືບ່າວນ້ອຍປາກເຊເພິ່ນກໍພໍໄດ້ຢູ່ໄດ້ກິນ ຄືປັດຈຸບັນນີ້ ບ່າວກ້ອງກໍເປັນຄົນໜຶ່ງທີ່ຕິດຕາມລາວຕັ້ງແຕ່ເລີ່ມແລກພຸ້ນພີ່ນ້ອງເອີຍ ຜູ້ຕິດຕາມແຕ່ພັນກວ່າໆພຸ້ນແຫຼະ ທີ່ເລີ່ມຕິດຕາມລາວເລີຍເດ້ ຕອນນັ້ນລາວກໍຊິຢູ່ກັບເມຍເກົ່າລາວຫັ້ນແຫຼະພີ່ນ້ອງເອີຍ ຕອນນັ້ນເນາະ ທີ່ລາວດັງກໍຄືຄລິບໂຕນັ້ນດັງແຮງພີ່ນ້ອງ ທີ່ວ່າໄປເຮັດງານເມືອງໄທນະ ໄດ້ 21 ລ້ານນະພີ່ນ້ອງ ຕໍ່ເດືອນນະ ຕອນນັ້ນເນາະ ທີ່ບ່າວກ້ອງໄດ້ຕິດຕາມ ແລ້ວກໍເປັນຂ່າວເນາະ ອອກໂທລະທັດທີວີເລີຍ ລາວກໍໄດ້ດັງແຕ່ພຸ້ນມາເລີຍເນາະພີ່ນ້ອງເນາະ ແລ້ວກໍລາວກໍເຮັດຄລິບມາເລື້ອຍໆ ເລື້ອຍໆເນາະພີ່ນ້ອງເນາະ ແລ້ວກໍມີຜູ້ຕິດຕາມປະມານ 200,000 ຊັບເນາະພີ່ນ້ອງເນາະ ແລ້ວບັດຕານີ້ບ່າວໂບ້ເນາະ ທີ່ບ່າວກ້ອງໄດ້ຕິດຕາມເນາະພີ່ນ້ອງເນາະ ບ່າວໂບ້ນີ້ກໍເປັນຄົນຄົນໜຶ່ງທີ່ເຂົາເຈົ້າມີອະຄະຕິທີ່ແບບສຸດຍອດເນາະພີ່ນ້ອງເນາະ ແລ້ວເຂົາເຈົ້າເວົ້າຕົງໄປຕົງມາ ກ່ຽວກັບອັນການເປັນຢູ່ຂອງຄົນລາວ ແລ້ວກະການພັດທະນາຂອງປະເທດໄທເນາະ ເຂົາເຈົ້າກໍເວົ້າຕົງໄປຕົງມາພີ່ນ້ອງ ອັນໃດທີ່ເຮົາບໍ່ເຄີຍເຫັນເພິ່ນກໍພາໄປຊອກໄປເບິ່ງເນາະພີ່ນ້ອງເນາະ ທຸກຊອກທຸກມຸມ ນີ້ກໍດີອີກຢ່າງໜຶ່ງພີ່ນ້ອງເອີຍ ແຕ່ວ່າເພິ່ນມາໄປພໍ້ກັນບັດຕານີ້ ເພິ່ນໄປຮ່ວມງານກັນ ແລ້ວກໍໄປນັ້ນໄປນີ້ ໄປຖ່າຍຊົມນັ້ນຊົມນີ້ ເຮົາກໍເຫັນນຳກັນເນາະພີ່ນ້ອງເນາະ ທີ່ເຂົາເຈົ້າໄປນຳກັນ ອັນນັ້ນຄືພີ່ນ້ອງກັນແລ້ວເນາະ ເຂົາໄປນຳກັນ ຮູ້ຈັກກັນແລ້ວ ບັດຕານີ້ໄດ້ຮ່ວມງານນຳກັນແລ້ວ ແຕ່ວ່າມາມື້ນີ້ ເຂົາເຈົ້າຖົກຖຽງກັນຍ້ອນອີ່ຫຍັງເນາະພີ່ນ້ອງເນາະ ດຽວໄປຟັງຄລິບບ່າວຕົ້ນເພິ່ນລຽບລຽງມາໃຫ້ເນາະພີ່ນ້ອງເນາະ ໄປຟັງນຳກັນສາກ່ອນພີ່ນ້ອງ. ຢູ່ມາ ຢູ່ມາວັນໜຶ່ງເນາະ ນ້ອຍປາກເຊກໍເອົາຊ່ອງທີ່ເຂົາຊື້ເນີ້ຍ ເອົາຊ່ອງທີ່ເຂົາຊື້ເນີ້ຍ ເອົາຄລິບອ້າຍບອຍໄປລົງເນາະ ເອົາຄລິບອ້າຍບອຍໄປລົງ ໄປລົງ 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 ເພື່ອຈະຕັ້ງລິຂະສິດໄວ້ເນາະ ຄືບ່າວໂບ້ກໍໄປເອົາຂອງອ້າຍບອຍ ຄືເຈົ້າຂອງລິຂະສິດເນີ້ຍ ໃຄລົງກ່ອນຄົນນັ້ນເປັນເຈົ້າຂອງ ຄືນ້ອຍປາກເຊນີ້ລົງໃນຊ່ອງສຳລອງເນີ້ຍ ຊ່ອງລຳມາບ່າວລາວເນີ້ຍລົງກ່ອນເນາະ ບ່າວໂບ້ແລ້ວກໍນ້ອງເດຍກໍໄປເອົາມາ ມາຣີແອັກຊັນ ມາພູດມາຄຸຍເນາະ ເໝືອນທີ່ບ່າວໂບ້ທຳອະ ທີນີ້ນ້ອຍປາກເຊກໍມາແຈ້ງລິຂະສິດບ່າວໂບ້ເນາະ ແຈ້ງລິຂະສິດບ່າວໂບ້ໄປສອງຄລິບ ບ່າວໂບ້ຕິດເຫຼືອງສອງຄລິບ ບ່າວໂບ້ກໍທັກໄປຫາອີເມວນີ້ ອີເມວລຳມາບ່າວລາວເນີ້ຍ ນ້ອຍປາກເຊຫຼອກວ່າເປັນຂະເໝນ ຢາກໄດ້ກັບບ່າວໂບ້ 50,000 ບາດເນາະ ບ່າວໂບ້ໄມ່ໃຫ້ ລຽກກັບນ້ອງເດຍ ນ້ອງເດຍກໍສອງຄລິບເໝືອນກັນ ລຽກກັບນ້ອງເດຍ 3,500,000 ກີບ 3,500,000 ກີບ ທີນີ້ພວກຜົມກໍສືບໄປສືບໄປເນາະ ສືບໄປສືບໄປ ນ້ອງເຂົາກໍເຫັນນະ ນ້ອງເຂົາກໍເຫັນຊ່ອງຂອງພວກຜົມທີ່ຜົມເອົາລົງເນີ້ຍ ເຂົາກໍໄມ່ພໍໃຈ ເຂົາເລີຍທັກໄປຫານ້ອຍປາກເຊ ນ້ອຍປາກເຊອ່ານແຕ່ໄມ່ຕອບ ທີເນີ້ຍເຂົາກໍເຫັນຄລິບຂອງເພື່ອນຜົມບ່າວຕູເນີ້ຍ ເຂົາກໍທັກມາເນາະ ທັກມາທາງອີເມວ ເຂົາບອກວ່າເຂົາຢາກເຈີບ່າວຕູ ຢາກເຈີພວກຜົມ ເພາະວ່າເຂົາເສຍຫາຍ ເຂົາເສຍຫາຍ ເຂົາບອກວ່າຊ່ອງນີ້ເປັນຊ່ອງຂອງເຂົາ ເປັນຊ່ອງຂອງປະລະມາບ່າວລາວ ແຕ່ຂາຍໃຫ້ນ້ອຍປາກເຊເນາະ ຂາຍໃຫ້ນ້ອຍປາກເຊທຸກຄົນ. ຫຼັກຖານການໂອນເງິນມີໝົດທຸກຢ່າງທຸກຄົນ ຫຼັກຖານການໂອນເງິນມີໝົດ ໂອນຜ່ານບັນຊີນີ້ໃຫ້ນ້ອຍປາກເຊ. ທຸກຄົນວ່າຫຼັກຖານຊັດເຈນໄໝຄັບ? ພີ່ນ້ອງຟັງແລ້ວ ພີ່ນ້ອງຄິດເຫັນຈັ່ງໃດເນາະ ເລື່ອງລາວເລື່ອງນີ້ນະ? ໂອ້ຍ ພີ່ນ້ອງເອີຍ ບ່າວກ້ອງກໍບໍ່ຄິດເລີຍວ່າມັນຈະເປັນເລື່ອງຈິງເນາະ. ຕອນແລກ ບ່າວກ້ອງມາຟັງຄ່າວໆ ກໍຍັງບໍ່ແນ່ໃຈເນາະ ເພາະວ່າບ່າວກ້ອງນີ້ຕິດຕາມບ່າວນ້ອຍມາດົນແຮງ ເພາະວ່າຄິດວ່າລາວກໍຕົງໄປຕົງມາ ເວົ້າໃຫ້ຫຼາຍໆຄົນໄດ້ເຂົ້າໃຈເນາະ ການລາຍງານ ການນຳສະເໜີຂ່າວ ຕ່າງໆນານາ ເຮົາກໍພໍເຂົ້າໃຈເນາະ ເລື່ອງລາວແຕ່ລະເລື່ອງເນາະ ທີ່ລາວນຳອອກມາ. ແຕ່ວ່າມາມື້ນີ້ນະ ເຂົາເຈົ້າພາກັນຜິດຖຽງກັນເນາະ ພີ່ນ້ອງເນາະ ຄືວ່າແຕກແຍກຍ້ອນວ່າຜົນປະໂຫຍດ ພີ່ນ້ອງເອີຍ ຍ້ອນເລື່ອງເງິນເລື່ອງຄຳນີ້ແຫຼະ. ກໍຍ້ອນວ່າພີ່ນ້ອງກັນ ພີ່ນ້ອງເອີຍ ເຂົາເຈົ້າໄປມາຫາສູ່ກັນ ບໍ່ແມ່ນວ່າມື້ດຽວສອງມື້ເນາະ ພີ່ນ້ອງ ເຂົາເຈົ້າກໍພາກັນຮ່ວມງານກັນແຕ່ດົນໆເນາະ ຕ່າງຄົນກໍຕ່າງມີຕົ້ນທຶນແລ້ວເນາະ ພີ່ນ້ອງເນາະ. ຄືບ່າວນ້ອຍເພິ່ນກໍມີຕົ້ນທຶນແລ້ວ ບ່າວໂບເພິ່ນກໍມີຕົ້ນທຶນແລ້ວ ພາກັນເຮັດວຽກເຮັດງານຢູ່ຝັ່ງໄທ ເປັນຢູທູບເບີເຕັມໂຕເນາະ. ລາຍໄດ້ຕໍ່ເດືອນກໍບໍ່ແມ່ນໜ້ອຍດອກ ບ່າວກ້ອງວ່າເນາະ ຊາເບິ່ງຍອດວິວ ໃນຊ່ອງຂອງລາວເນາະ ທັງສອງກໍໄດ້ເນາະ ພີ່ນ້ອງເນາະ. ຄືບ່າວນ້ອຍເພິ່ນກໍມາດຕະຖານຢູ່ແລ້ວເນາະ ຄລິບຄລິບໜຶ່ງເນາະ ກໍບໍ່ແມ່ນໜ້ອຍໝື່ນຄົນເບິ່ງເນາະ ພີ່ນ້ອງເນາະ ມາດຕະຖານຢູ່ແລ້ວເນາະ. ແຕ່ວ່າມາມື້ນີ້ເພິ່ນຖົກຖຽງກັນເລື່ອງລາວນີ້ແຫຼະ ພີ່ນ້ອງເອີຍ. ໂອ້ ບໍ່ໜ້າເຊື່ອເນາະ ພີ່ນ້ອງເນາະ ບໍ່ໜ້າເຊື່ອ ບ່າວກ້ອງບໍ່ໜ້າເຊື່ອເລີຍເດ້ ບໍ່ຄິດວ່າບ່າວນ້ອຍຈະ ບ່າວກ້ອງກໍຍັງບໍ່ທັນສະຫຼຸບເນາະ ໃຫ້ກົດໝາຍບ້ານເມືອງເຂົາເຈົ້າຕັດສິນກັນເນາະ ເພາະວ່າເຮົາບໍ່ຢາກໄປລະເມີດຕ່າງໆນານາ ເຮົາແຄ່ອອກມາຄວາມຄິດເຫັນເລື່ອງລາວເລື່ອງນີ້ຊື່ໆເນາະ. ອັນນີ້ເປັນບ່າວກ້ອງກໍເອົາຕົ້ນສະບັບຂອງບ່າວຕົ້ນເພິ່ນມາຣີແອັກຊັນ ມາເວົ້າສູ່ພີ່ນ້ອງຟັງເນາະ ຄວາມຄິດເຫັນ ເພາະວ່າບ່າວກ້ອງກໍເປັນຄົນໜຶ່ງທີ່ຕິດຕາມເນາະ ບໍ່ໄດ້ຢາກອີ່ຫຍັງມາກມາຍດອກ ແຄ່ຢາກມາຕິດຕາມເລື່ອງລາວຂອງບ່າວນ້ອຍປາກເຊ ແລ້ວກະບ່າວໂບເນາະ ແລ້ວກະເລື່ອງລາວທີ່ ມີຄົນອິນບັອກເນາະ ອິນບັອກ ແລ້ວກະພາກັນ ຢາກຮຽກຮ້ອງ ລິຂະສິດຈາກບ່າວໂບເນາະ ປະມານນີ້ແຫຼະພີ່ນ້ອງ ທີ່ເຂົາເຈົ້າຜິດຖຽງກັນເນາະ ປະມານນີ້. ມັນກະເຫຼືອເກີນເນາະ ຖ້າວ່າຮຽກລິຂະສິດຕັ້ງ30,000 ຄົນກັນເອງ ເວົ້າແລ້ວກໍໄດ້ຄົນກັນເອງ ແຕ່ວ່າເລກມັນກະແພງໂພດເນາະ ພີ່ນ້ອງເນາະ. ເວົ້າກັນບໍ່ລົງໂຕເພິ່ນວ່າ ກະທາງບ່າວໂບເພິ່ນກະເດີນເລື່ອງເນາະ ອ້າວ ຈົນຮອດເຖິງເຈົ້າໜ້າທີ່ຕຳຫຼວດທາງຝັ່ງໄທພຸ້ນ ໂອ້ຍ ກໍໄປສໍ້ເພິ່ນອີກແລ້ວພີ່ນ້ອງເອີຍ ໄປອາໄສໄປເພິ່ງບ້ານເພິ່ນເມືອງເພິ່ນເນາະ ກໍຍັງມາເຮັດໃຫ້ເອັຟຊີທາງຝັ່ງໄທເພິ່ນເສຍອົກເສຍໃຈເນາະ. ປົກກະຕິເລື່ອງລາວເລື່ອງນີ້ນະ ເຮົາໜ້າຊິເວົ້າກັນເນາະ ສອງຄົນເນາະ ຄືວ່າຜູ້ໃດມີບັນຫາກໍໄປເວົ້າກັບຜູ້ນັ້ນຊະເນາະ ຄືລູກຜູ້ຊາຍກັນທັງນັ້ນເນາະ ບໍ່ແມ່ນວ່າອີ່ຫຍັງເດ້. ມີແຕ່ລູກຜູ້ຊາຍທັງນັ້ນ ເວົ້າກັນຕົງໄປຕົງມາ ອ້າຍຜິດຈັ່ງໃດ ນ້ອງຜິດຈັ່ງໃດ ເວົ້າກັນດູ ຕົກລົງກັນດູ ວ່າມັນຈະເປັນຈັ່ງໃດ ເຮັດໃຫ້ມັນຖືກມັນຄວນກັນດູ ໂຕຄິດເຫັນຈັ່ງໃດ ອ້າຍຄິດເຫັນຈັ່ງໃດເນາະ ກໍເວົ້າສູ່ກັນຟັງ ແມ່ນບໍ່ພີ່ນ້ອງ? ບໍ່ແມ່ນວ່າຜູ້ໃດຜູ້ໜຶ່ງອອກມາເວົ້າ ແລ້ວກໍພາກັນຕອບໂຕ້ກັນ ໃຫ້ຄົນໄທເພິ່ນເບື່ອເພິ່ນໜ່າຍ ອຸດສ່າເພິ່ນຕິດຕາມວ່າຈະເບິ່ງຜົນງານດີໆ ແມ່ນບໍ່? ທີ່ລາຍງານ ຕົງໄປຕົງມາ ພາໄປເບິ່ງນັ້ນເບິ່ງນີ້ ເປີດປະສົບການໃໝ່ໆ ໃຫ້ຄົນທີ່ເຂົາເຈົ້າບໍ່ເຄີຍຮູ້ເຄີຍເຫັນເນາະ. ແຕ່ເມື່ອມື້ນີ້ ໂອ້ຍ ວົງການເນາະ ສະທັນສະເທືອນເລີຍ ວົງການຢູທູບເບີເນາະ ທີ່ອາໄສຢູ່ໃນຝັ່ງໄທເນາະ. ແຕ່ກ່ອນເຂົາເຈົ້າກໍເຮັດຄອນເທັນ ໄປມາຫາສູ່ກັນເນາະ ໂອ້ຍ ພາໄປເບິ່ງຖະໜົນຫົນທາງປະເທດໄທ ພາໄປເບິ່ງລານລົດໄຟ ພາໄປເບິ່ງລົດ ໄຟແຮງສູງບໍ? ບ່າວກ້ອງກໍຕິດຕາມເບິ່ງເດ້ ເບິ່ງຕຶກເບິ່ງນັ້ນເບິ່ງນີ້ ໂອ້ ຄວາມຈະເລີນຢູ່ຊອກນັ້ນມຸມນີ້ ໃນປະເທດໄທ ໄດ້ໄປເບິ່ງເດ້ພີ່ນ້ອງເອີຍ. ແຕ່ວ່າມາມື້ນີ້ບໍ່ໜ້າຄິດເລີຍວ່າມັນຈະເກີດເລື່ອງແບບນີ້ຂຶ້ນເນາະ ກໍຄືວ່າຢາກໃຫ້ທັງສອງຄົນນະ ເພິ່ນຈັບມືກັນເນາະພີ່ນ້ອງເນາະ ເພາະວ່າເພິ່ນກໍເປັນອ້າຍນ້ອງກັນ ເພິ່ນກໍຮູ້ຈັກກັນເນາະ ເພິ່ນກໍຮູ້ຈັກກັນ ບໍ່ແມ່ນວ່າຄົນອື່ນຄົນໄກເນາະພີ່ນ້ອງເນາະ. ເພິ່ນກໍຮ່ວມມືກັນມາ ບໍ່ແມ່ນໜ້ອຍຄລິບເນາະ ທີ່ບ່າວກ້ອງໄດ້ຕິດຕາມ ບ່າວໂບນີ້ເປັນ ຖ້າບ່າວກ້ອງເບິ່ງນີ້ ບ່າວໂບເປັນຄົນດີຄົນໜຶ່ງເລີຍ ຄົນດີຄົນໜຶ່ງແຫຼະ ທີ່ເອົາພີ່ເອົານ້ອງ ແຕ່ວ່າຖືກ ຊິວ່າຈັ່ງໃດພີ່ນ້ອງ ຖືກນ້ອງຫັກຫຼັງເລີຍກໍວ່າໄດ້ເນາະ ເວົ້າຕາມຄວາມເປັນຈິງເນາະ ທີ່ເຂົາເຈົ້າອອກມາເວົ້າກັນເນາະພີ່ນ້ອງເນາະ. ເພາະວ່າເຮົາກໍໄດ້ຕິດຕາມເບິ່ງເນາະ ຕິດຕາມເບິ່ງ ເອົາ ພີ່ນ້ອງຄົນໄທເພິ່ນກໍຕິດຕາມເບິ່ງເນາະ ເລື່ອງລາວມັນກໍເໝືອນວ່າມັນຈະເຂັ້ມຂຸ້ນເນາະ ເພາະວ່າມີຫຼາຍຊ່ອງຢູທູບເນາະ ທີ່ອອກມາເວົ້າເລື່ອງລາວຂອງບ່າວນ້ອຍພີ່ນ້ອງ. ທີ່ເຄີຍໄປເຄີຍມາຫັ້ນແຫຼະ ໝູ່ຄູ່ອ້າຍນ້ອງເຂົາເຈົ້າຫັ້ນແຫຼະ ທີ່ອອກມາເວົ້າເນາະ ທີ່ອອກມາຊີ້ປະເດັນ ແຕ່ວ່າເຮົາກໍຖ້າຟັງວ່າບ່າວນ້ອຍເພິ່ນຈະອອກມາຊີ້ແຈງເລື່ອງລາວຈັ່ງໃດເນາະ ພີ່ນ້ອງເນາະ. ແຕ່ວ່າບ່າວກ້ອງຄິດວ່າເນາະ ບ່າວນ້ອຍເພິ່ນກໍ ໂອ້ຍ ໜັກອົກໜັກໃຈຄືກັນເນາະ. ແຕ່ວ່າບ່າວກ້ອງກໍຄິດວ່າເນາະ ບາງທີມັນອາດຈະມີຄວາມຈຳເປັນຕ່າງໆນານາ ຫຼືວ່າຄວາມກົດດັນຕ່າງໆນານາ ທີ່ເຮັດໃຫ້ລາວຄິດຜິດໄປ ທີ່ເຮັດຜິດໄປເນາະ ພີ່ນ້ອງເນາະ. ຄືວ່າການທຳມາຫາກິນແບບນີ້ ອາຊີບໃດອາຊີບໜຶ່ງທີ່ຖ້າເຮົາບໍ່ຢູ່ຄົງໂຕ ຖ້າເຮົາບໍ່ຕົງໄປຕົງມາ ມັນໄປບໍ່ລອດເດ້ພີ່ນ້ອງເອີຍ. ຄືເຂົາເຈົ້າວ່າແຫຼະ ຄົດໂກງກິນນະ ມັນກິນມື້ໃດມື້ໜຶ່ງມັນກໍເບິດ. ຖ້າວ່າເຮົາບໍ່ຄົດບໍ່ໂກງນະ ເຮົາຄ່ອຍໆຫາໄປນະ ມັນຊິຄ່ອຍໆມີໄປ ເພິ່ນວ່າໄດ໋ພີ່ນ້ອງເອີຍ. ແຕ່ວ່າມາມື້ນີ້ເຫັນແບບນີ້ ຄົນຄົດຄົນໂກງ ບ່າວກ້ອງກໍບໍ່ເຄີຍເຫັນຄົນຈະເລີນຈັກເທື່ອເດ້ ຄົນຄົດຄົນໂກງເດ້. ແຕ່ວ່າອັນນີ້ນະ ກໍໜ້າເຫັນອົກເຫັນໃຈທັງສອງຝ່າຍນັ້ນແຫຼະພີ່ນ້ອງເອີຍ. ກໍຄືບາງຄົນເຂົາເຈົ້າຄິດຜິດໄປ ກໍຕ້ອງໃຫ້ໂອກາດໄດ້ເຮົາເນາະ ແມ່ນບໍ່ພີ່ນ້ອງ? ຄືບ່າວກ້ອງເປັນຄົນໃຫ້ໂອກາດຄົນເດ້ ແລະ ຫຼາຍໆຄົນເພິ່ນກໍຄົງຈະໃຫ້ໂອກາດຄົນເນາະ. ຄືບ່າວນ້ອຍເພິ່ນກໍສ້າງສິ່ງດີໆຫຼາຍໆຢ່າງເນາະ ຖ່າຍທອດໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ເຫັນໃນຫຼາຍມຸມເນາະພີ່ນ້ອງເນາະ. ແຕ່ວ່າຈະເປັນເລື່ອງເປັນລາວ ກໍເຮົາກໍຕ້ອງເຂົ້າໃຈລາວເນາະ ກໍເຂົ້າໃຈພໍ່ແມ່ພີ່ນ້ອງ ແລະກໍຜູ້ເສຍຫາຍຄືກັນເນາະ. ເພາະວ່າເຮົາກໍຕ້ອງຢູ່ຂ້າງທາງທີ່ຖືກຕ້ອງເນາະພີ່ນ້ອງເນາະ. ຖ້າວ່າໄປຂັດໄປຂວາງທາງທີ່ຖືກຕ້ອງ ເຮົາກໍຊິພານໄປໃນທາງທີ່ບໍ່ດີແຫຼະເນາະພີ່ນ້ອງເນາະ. ເອົາ ພີ່ນ້ອງເອີຍ ຄືວ່າໝູ່ຄູ່ລາວກໍພາກັນຂະຫຍັບຂະຫຍາຍອອກ ກໍຢາກຮູ້ຄວາມເປັນຈິງວ່າມັນເປັນມາຈັ່ງໃດເນາະພີ່ນ້ອງເນາະ. ຢາກໃຫ້ລາວອອກມາຊີ້ແຈງເລື່ອງລາວຢູ່ພີ່ນ້ອງເອີຍ ວ່າມັນເປັນມາຈັ່ງໃດ ມັນເປັນເລື່ອງຈິງບໍ່ ຫຼືຈັ່ງໃດຫັ້ນນະ. ຢາກຮູ້ຈິງໆນະພີ່ນ້ອງ ເລື່ອງລາວເລື່ອງນີ້ຢາກຮູ້ຈິງໆ ເພາະວ່າຄົນໄທຄົນລາວເນາະ ທີ່ເປັນ FC ບ່າວນ້ອຍນະ ຄືບ່າວນ້ອຍນະ ເພິ່ນກໍເປັນໄອດອນຂອງບ່າວກ້ອງເລີຍເດ້ເນາະ. ແຕ່ກ່ອນນະ ບ່າວກ້ອງຕິດຕາມລາວເດ້ເນາະ ລາວເປັນໄອດອນເລີຍແຕ່ກີ້ນະ. ບ່າວກ້ອງເບິ່ງລາວ ການເວົ້າການຈາລາວຕ່າງໆນານາ ການສະແດງອອກ ຄວາມຄິດເຫັນລາວຕ່າງໆນານາ ລາວເປັນຄົນມີອະຄະຕິດີນະ ຕົງໄປຕົງມາແຕ່ກ່ອນນະ. ແຕ່ບໍ່ຄິດເລີຍວ່າຕອນນີ້ລາວຈະປ່ຽນແປງໄປເນາະພີ່ນ້ອງເນາະ. ຈັກປ່ຽນແປງບໍ່ປ່ຽນແປງ ແລ້ວບ່າວກ້ອງກໍຍັງໃຫ້ກຳລັງໃຈລາວຄືເກົ່າຫັ້ນແຫຼະພີ່ນ້ອງເອີຍ. ທັງສອງຝັ່ງເດີ ທັງອ້າຍທັງນ້ອງເນາະພີ່ນ້ອງເນາະ. ເອົາ ຂອບໃຈຫຼາຍໆພີ່ນ້ອງ ທັງຝັ່ງໄທຝັ່ງລາວ ຕິດຕາມເບິ່ງນຳກັນວ່າຈະເປັນເລື່ອງລາວອອກມາແນວໃດພີ່ນ້ອງເອີຍ. ໃຫ້ຜູ້ຫຼັກຜູ້ໃຫຍ່ເຂົາເຈົ້າສະຫຼຸບອອກມາເນາະ ເຂົາເຈົ້າເວົ້າກັນດີກວ່າເນາະພີ່ນ້ອງເນາະ. ເຮົາກະເບິ່ງຫ່າງໆເອົາພີ່ນ້ອງ ໃຫ້ກຳລັງໃຈທັງສອງຝັ່ງເນາະພີ່ນ້ອງເນາະ. ເອົາ ຂອບໃຈຫຼາຍໆທີ່ໃຫ້ການຕິດຕາມຮັບຊົມພີ່ນ້ອງເອີຍ. ບ່າວກ້ອງກໍບໍ່ຈັກຊິເວົ້າຈັ່ງໃດພີ່ນ້ອງເອີຍ ຄົນທີ່ເຮົາມັກເຮົາແພງທັງສອງຄົນເລີຍນະພີ່ນ້ອງເອີຍ.